መርሐባ ብኩም ሓይሳም ወሓይሳት መጣብለትና ሰላም ጀዲድ ቀድም እግል ለሰዓት ለዱልያሙ ለህሌና አኽባር ከበት ዐድ ወኻርጅ እግል ቀድምኩም ቱ። ከሰልፍ ለዐባይ አርእስ ለአኽባር። ዲብ እቅሊም ዐንሰበ ጋብሆት ምስክና ዐቅል ለከስስ ተውዲሕ ተሀየበ። ዲብ ፈሮ ወቀሎት መሻረከት ደረሰ ዲብ ተዕሊም ትቃየመ። ሐጋዝ ሰዓ ሽባን ክምሰል ደሐረው ተአመረ። ሩስያ ወቱርክያ ቅድየት ሱርያ እበ ከስስ ሀድገያ። ግብለት ኮርያ ሩስያ ሕዱዳ ክምሰል ኬደት አትአመረት። ዲብ ዒራቅ ጄሽ አሜሪካ ለአንሰሕብ ሀላ። ፈርዕ ወጠን መሕበር ናይ ዐቅል ምስክና ወተጠውራቱ እት እቅሊም ዐንሰበ መሻክል ወመጻግም ሐማይም እግል ጋብሆት ጅህድ ገብእ ክምሰል ሀላ ረኢስ ለፈርዕ ሻብ እብራሂም ሳልሕ ወደሐ። እሊ እት ሰነት 2014 እብ እዩሳም ዋልዴን ለተአሰሰ ፈርዕ ምህም ሀደፉ፣ ፈሀም ሙጅተማዕ እግል ወቀሎት፣ ሕቁቅ ለሐማይም እግል ዐቂብ፣ መናበረቶም ወመናበረት ዓኢላቶም እግል ለአትሓያዝ ክምሰልቱ፣ ክድመት ክምሰል ረክቦ ወድራሰት ነዘሞት ክምሰልቱመ አፍሀመ። ኦቲዝም፣ ዳውን ሲንድሮም፣ ናይ ሐንገል ሸለል ወብዕድ ናይ ዐቅል አምራድ ለአሰብብ ምስክና እግል ልሕዬ ወእግል ልዕበ ለቀድር ክምሰልቱ እንዴ አሸረ፣ ዋልዴን እግለ ሓለት እግለ ልትከቦተ ተእሂል ክምሰል ነዝሞ ሸርሐ። ዓኢላት ለሕሙማም ነፍሶም ለቀድሮ እቡ አግቡይ እግል ልትሳርሖ ምነ ምህም ወራታቶም ክምሰልቱ ለሸርሐ ሻብ እብራሂም፣ ክምሰል ተጅርበት 11 ዓኢላት ክምሰል ሳርሐያ ወክምሰል ሐበረ። እት እስብዳልየት ከረን ሐኪም ሕማም ዐቅል ዶክተር ሳልሕ ዑስማን እብ ጀህቱ፣ ናይ ዐቅል ምስክና ሰበቡ እብ ዋድሕ ለኢልትደሌ ወለገብአ ለጸበጥ ሕማም ክምሰልቱ እንዴ ሸርሐ፣ እት ወክድ ዕምስና ቀደም ወግረ ወሊድ መታብዐት ክምሰል ለአትሐዜ አፍሀመ። ለምስክና መትከባት ሴድያይ ክምሰልቱ ለሸርሐ ዶክተር ሳልሕ፣ ለሐማይም እት ቤት ድብአት እግለ አረይ ሰበት ለአደምዕ፣ እት ተዕሊም ወወራታት እጅትማዕየት ዶል ሻርኮ ፍገሪት ሰኔት ክምሰል ለአመጽኦ ሐበረ። እት መዲነት ከረን እግል ሐማይም ዐቅል ለቦም ምስኩናም ክድመት ለተህይብ ሐተ መድረሰት ህሌት። 155 አንሳት ለልትረከበቶም 396 አንፋር ለቡ መሕበር መክተቡ እት ከረን ወእት ዐተከሌዛን ሐመልማሎ ሐጋዝ ወዔላ በርዐድ አፍርዓት ቡ። እት ሙዲርየት ፈሮ መሻረከት ደረሰ ተዕሊም እግል ትትወቀል፣ መሻረከት ኩሉ ሙጅተማዕ እብ ዓመት ዋልዴን ህዬ እብ ፍንቲት እግል ተዕቤ፣ ሙዲር ሙዲርየት ፈሮ አሰይድ ዑስማን ዓረፋ ትላካ። አሰይድ ዑስማን እብ ተውሳክ፣ እት ለሙዲርየት እብ ዓመት አድብር ለሀለ ዐዶታት እብ ፍንቱይ መሻረከት አንሳት ድህርት ክምሰልተ እንዴ አሸረ፣ መሻረከት ሙጅተማዕ እግል ተዕቤ ትፋና። እት ለበዝሐ ክፋል ከደማት ተዕሊም ዓፍየት ወመዋሰላት ወእትሳላት ምዱድ ክምሰል ሀላ፣ እት ዐቦት መናበረት መዋጥኒን ተቅይር ክምሰል ለአመጽእ ለሸርሐ አሰይድ ዑስማን፣ መትከምካም እግል ልዕቤ አትፋቀዳ። ለበዝሐ ክፋል ለሙዲርየት መላርየት ሰበት ቡ፣ መዓያ ለአሳሱ ነዳፈት ድዋር እግል ልግባእ ትላካ። ሙሽተርከት እብ እንክሮም፣ ሰበብ ድህርት መሻረከት እት ተዕሊም እግል ፈረጎት ድራሰት እግል ትግባእ፣ ክድመት ምግባይት ወቀራይት ደረጀት እት ብሩር እግል ልትመደድ፣ ለልብል ወብዕድ አራእ ቀደመው። እት ሙዲርየት ፈሮ ምን ረውደት አስክ ካልኣይት ደረጀት ለለአደርሳ 36 መድረሰት ህለያ። እት ሙዲርየት አቁርደት ፈሀም ሙጅተማዕ እት ዳፍዖት ለለዐደ ሕማማት ወመንፈዐት ነዳፈት ፍገሪት ክምሰል ትትረከብ ምኑ ክምሰል ህሌት ሸርሐ። መስኡል ነዳፈት ድዋር እተ ሙዲርየት ሻብ ዳንኤል ኪዳነ ምስል እዳራት እተ ልትዓወኖ እባ ወደው ተዕቢያት ዓፍየት ፈሀም ሙጅተማዕ ልትወቀል ክምሰል ሀላ ሸርሐ ወኬዋ እግል ለአተላሌ እትፋና። እት ፈርዕ ውዛረት ዓፍየት እቅሊም ጋሽ በርካ መስኡል ፈርዕ ዓፍየት ወድዋር አሰይድ ዐብዱ ያዕቆብ ጀቱ፣ እለ ፍገሪት ለለአትናይት ምንማተ ዝያድ እግል ልትሸቀ እባ ተሐሰበ። ሙዲር እስብዳልየት አቁርደት ዶክተር ወልዱ ዮሐንስ እብ እንክሩ፣ ፈዛዐት ሙጅተማዕ እት ዳፍዖት ለለዐደ አምራድ እት እስብዳልየት ልትከለቅ ለሀላ ጨቅጥ ወብዝሐ እግል አንቀሶት ተረት ክምሰል ቡ እንዴ ሸርሐ፣ እዳረት እብ ለትወቀለት እግል ትክደም እቱ አትፋቀዳ። እት ሙዲርየት ሐጋዝ እግል ሰለስ ወርሕ እብ ፍዕል ወነዘር ለተለ ምህሮ ምህነት ለደርሰው 90 ሽባን ደሐረው። እሎም 52 አንሳት ለልትረከበ እቶም ሽባን 27 እብ ሰልፋይት ራድኢት፣ ሰማን እብ ሐብረ ቴክኖሎጂ ወ55 እብ ምህሮ ሲያሰት ለደርሰው ቶም። ዋልዴን ወሙደርሲን እብ ጀህቶም ቅድረት ሽባን እግል ወቀሎት እተ ልገብእ ለሀለ በርናምጅ ዶሮም ክምሰል ወዱ አከደው። ደንጎባ ደረሰ ለተአለ እግሎም ሸሃደት ተሀየበው። ስካን ሽበህ መዲነት ሻምበቆ እዳረት ደዋይሕ ብሹካ፣ ስክ መዲነት ሻምበቆ ወብሹካ ለለአቴ ኣብ ዝላም ከረም ካርበት ለዓለት ጸግያ ኣብ ኬዋ አስነው። እሊ እብ መዓወነት እተ ድዋራት ለህለው አንፋር ቅዋት ድፋዕ ወሸቃለ ሕኩመት ለገብአ ኬዋ፣ ክፋል ናይላ እት ኩሉ እዳራት ደዋይሕ ገብእ ለህለ ወራታት ክምሰልቱ ለሸርሐ ሙዲር ሙዲርየት ሻምበቆ አሰይድ ካሕሳይ አስራት፣ ሸዐብ እት ድዋሩ ለህለ መሻክል እግል ለአርሄ ነሱ ለህለ ምስዳራት ክምሰልቱ ወድሐ። መስኡል እዳራት ደዋይሕ ብሹካ አሰይድ ተስፋሂወት በርሄ፣ ምን ሻምበቆ አስክ ብሹካ ለለአተ ገበይ እግል አስነዮት ለገብአ ኬዋ ዝያድ 700 ነሐር አዳም ወሰብዕ መካይን ክምሰል ሻረከቱ እንደ አሸረ፣ ጀህዶም እግል ለአተላሉ ክምሰልቱ አከደ። ሓይሳም መጣብለትና ዲብ አክባር ካርጅ እግል እንትዓዴ። ሩስያ ወትርክ እብ ሰበት ፍግረት አክራድ ሚሊሻ ምን ቅብለት ሱርያ እት ውፋቅ በጽሐያ። እብ አሳስላ እትፋቅ አክራድ ሚሊሻ እት ምግብ ስስ ምዕል 30 ኪሎ ሜትር ምን ሕዱድ ትርክ እግል ሊሪሞ ወፍግረት ለሚሊሻ ክምሰል ተመት ጄሽ ትርክ ወሩስያ እት ቅብለት ለዐድ ወራታት ሰለል ወዓይን እግል ልውደው ክምሰልቶም ተአመረ። ምናተ እላ እትፋቅየት እላ እግል መትአታታይ ሩስያ ወትርክ አርደት ለተአጠፍሕ ክምሰልተ መሐልሊን ስያሰት ሸርሖ። አሜሪካ እት ቅብለት ሱርያ እት ፍርሩት ለዐለት ጄሻ ሐቆ ለአሰሕበት ትርክ እት ረአስ ሚሊሻ አክራድ ዝያድ ሰማን ምዕል ለአተላለ ሐርብ ክምሰል ወዴት ተቃሪር ለሐብሮ። ቅዋት ጀው ግብለት ኮርያ ስስ ጥያራት ሐርብ ሩስያ እት ከርስ 6 ሰዓት እብ ትሉሉይ ስያደታ ክምሰል ኬድያት ዮም 22 ኦክቶበር ተለወሉ አፍገረት ሸርሕ ሐበረት። ግብለት ኮርያማ ጥያራታ እንደ አትፈረረት እት ሕዱዳ ለአተያ ጥያራት ሩስያ ክምሰል አፍገረተን እሙር ሀላ። ሩስያ እትለ ሰነት እለ ሌጠ ዝያድ 20 ዶል ስያደት ግብለት ኮርያ ክምሰል ኬደት ወእብላ ጋሪት ሸክወት እግል ተአቅርብ ክምሰልቱ ቅዋት ጀው ግብለት ኮርያ ተአመረያ። ዔማታት እት ምግብ ክልኤ ለደውለት መትሐዋራር ዐስከርየት እግል ኢልትከለቅ ብዝሓም ፈርሀቶም ዲብ ሸርሖ ጻንሓም ቶም። ሕኩመት ዒራቅ ምን ሱርያ ለአንስሕብ ለሀላ ጄሽ አሜሪካ እግል ዲማ እት ዐዳ እግል ለዐስክር ክምሰል ኢትሰምሕ አትአመረት። ውዛረት ድፋዕ ዒራቅ እት ዮም 22 ኦክቶበር ዲብ ለአፍገረት ሸርሕ፣ ምን ሱርያ ፈግር ለሀላ ጄሽ አሜሪካ ዕልቡ እባ ኢከስስ እብ ኩርድስታን እግል ልፍገር ክምሰል ተሐዜ ሻርሐት ህሌት። ውዛረት ድፋዕ አሜሪካ ፔንታጎን ምን ሱርያ ፈግሮ ለህለው ሐድ 1000 ለገብኦ ዐሳክር እት ግብለት ዒራቅ እንደ ዐስከረው እት ለቅብላት ዳዕሽ ለገብእ ሐርብ ክምሰል ሻርኮ ተአሽር። ውዛረት ድፋዕ ዒራቅ ወፔንታጎን እት ሕድ ለኢበይእ ሐብረ ሂበቶም፣ እት ፍንጌ ክልኤ ለጀሀት ለሀላ ክላፍ ለለርኤ ክምሰልቱ መሐልሊን ለሐብሮ። እብሊ ህዬኒ እሎም ምን ሱርያ ፈግሮ ለህለው 1000 ዐስከሪ ምስላ እት ዒራቅ ዕስኩራም ለህለው ሐድ 4000 ዐሳክር አሜሪካ እግል ልትሓበሮቶም አው አስክ ዐዶም አው አስክ ብዕዳት ድወል ገይሶ አስክ እላ ዋድሕ ሐብሬ አለቡ። ሓይሳም ወሓይሳት መተቅብለትና እግል ለሰዓት ለነዳለ አክባር ዲብለ ታም ሀላ።